ክሪ ካርካ ራሳ ክሪ ክሪ ካርካ ራሳ ክሪ ክሪ ካርካ ራሳ ክሪ ክሪ ካርካ። ገበይ ሰኔት ንሕሬ ካርካ ኣፋህመት ወዕሬ። ረበ ለሀበዩ ካርካ ማና ጠቅሰበዩ። ማውዝ ዲበ ዴና ካርካ ይኸው ታገሉኒ ካርካ ሰምሰረት ታይሰኒ። ባዕላ ቀልባሪ ለበረ ኣታሊ። ስያሓት ሓዋላት ካርካ ከሽከሽ ሊበል ማለት። ብዓቀል እታለ ካርካ ዕሸት ውሕዋለ። ዕዳይ ወስማያት ካርካ ኤማት ለውቀት ወሐያት። ሃዊ ወባካቱ ካርካ ማሕበር ዋትጋማቱ ኣጽሙር ወጀኒቱ ካርካ ረቢ ነርእየኒቱ። ሻማት ልብ ራሕመቱ ካርካ ስራይ ክልአመቱ። ህጅግ ዋጣሚቶ ካርካ ትጉም ሓካኪቶ። ራሳ ክርክሪ ካርካ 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 ራሳ ክርክሪ ካርካ። أبي هذا. ሕነ እሊ ኩሉ ስኒን ወድኒን ምስል እንነብር። እምበል፣ ያኒ፣ እት ናይ ዶሉ አሽቃላት ወመጃላት ሽቅል ዲኮኒ። ናይ ለውቀት ህጅክ ወናይ በዲር በስ ውጁካም ይሕና። ዮመተም እንደ ተአሸንሁኖ ቢያሕደር። አነ ናይ ንእሽኩም ክትዳግመ እያሕዘለኩም። አናማ፣ በስ ሐተ እንደ ይበቀቅ ናይ ንእሸ ኩሉ እግለ ዳግሞ እኩም። ከሃጁ ቆሊታት እተ ሱቅ መሕሁድ ማለ ወናይ መላውቃቶሚ ወምትሓደ ምነ ሌከ ፈማከ የለ ኮነ ኖዙ። ባለቼ ዶ ቢያሕዳር። በዲር ሸበትኩም ወናይ ንእሽኩም ኮፎ ክምሰል ሓለፍኩሙ ወኮፎ ትፋቆዶ ባለቼ ዶ። ሐያት ንእሽነ ማሕዘ ከመነ ወምት ከስብ ምነ። አላህ አላህ። አብ መክሰብ ብዲቡ። አብ ቢያሕዳር ባሐቴ ዝክርያቱ። ወበ ካልአይት ሄኒ ያኒ ምን መደት ንእሽኩም እንደ እንበትኩም እለ ደረጀት እለ እግል ተብጽሑ ያኒ ለዓለ ተጃርብ እግልነ ዐብይ ደርስቶ ቢያሕዳር። ከመድረሰት ያኒ ጥባብ ሕጥንቱ ተረግ እንደ አበልካ ከእደ ያኒ ታሪክ ንእሸሉ እንደ ዳገምኮ እከ ክቡ ዲግሪ ከግትስቃል ተሐዘልህ በጋ። ላላ ማሕዳር አወሎ ቢያሕዳር። ድግም ሐተ ስለ ለሓለፎት ታሪክ ወዓዳት ወቅየምተ። አዘ እንቱም ይዳግምኩም እና ምን ገብእ ቢያሕዳር። ምን እግል ዳግሙ እናት አለይከ። አዘ አቡናት። እንቱ ሰነህ ሌካ። ላኪን ናይ ንእሽ እግሌ ለኸስስ። በስ ወላ ሐተ ተስተፊድ ምኑ ይመስለኒ። አደ እንተ ሙደ መስለከ ሼኮሱ። እለ ሰብ ለምናድሊን ለዐለት ከረ አቡከ ክሜል። ወላይ ለዕኒ ለአብ ረብዐት ነብር ነብር አቡከ ያሲን። እሎም ሰእል እንታ ድገሌታይ ምኖም ይትሐግል። አብ ቢያሕዳር። አነ ክምሰሉ በህለቼ ይኮን። ናይ ንዳል ወናይ ፍንቱይ ወቀይ ወሊታት ይኮን ለናሕዘሊ። አነ ናይ ሐያት ዓድየት ያኒ ጠቢዐት ናይካ። መሰለን አብ ቢያሕዳር። በዲር ንኡሽ ዲእንታ ሕፉን ዐልከ መብሩድ። ምትአበ ዐልካ ወምትፈቴ። ወዲብ ትልህያታት ያኒ ኮፎ ትነዙም ዐልኩም ወሊታ ለሐዘሊ። ከደ ያኒ ዘመን ንእሼ። ዘመን ንእሼ አነ ያኒ ባምበራት ሰበት ይዐለ። ያኒ ተዐራት ሸይን ዐልኮ። ወምን ነፌት አቡዬ ህዬ ያኒ ስከራት እሰርቅ ዐልኮ። ወሐባብ ዒቶታት ወሊታት እተልህ ዐልኮ እንደ ቤለከ ያኒ ከፈዳይሕ ግቲዴ ንትሐዘሌከ። አመክ አመ ሐዳር አሽጠር ምነክ ከሊ ባለክ። ማጥሙስ። አብ ቢያሕዳር ምን ገብእ? ያኸ ማ ዕንዱ ማዲ ማ ዕንዱ ሓድር ልብላ። ናም፣ ናም። አዚ በዲር አብ ቢያሕዳር ዲበ ዘመንኩም ለዐለ ወዲል ዘመን እሊ ለይሀለ። አዮ። ያኒ ዓዳት፣ ድግም ወኩሉ ትልህያታት። እንቱም ይዳግምኩም እነ ምን ገብእ እተ አጅያል ለመጽእ ለሀለ ኮፎ እግል ንሓልፎ እንቀድር። አዚ እንቱም ትዳጉመ ግና። አላህ፣ አላህ። መደት በዲር ጥዕም ዐለት ጣይ አቡከ። መደት በዲር እብለከ ህሌኮ ማሚ ስከር ነባት፣ ስከር ነባት። ወላ። ፋሻት፣ ለውቀት፣ ትልህያታት ወአትማሳይ። ሐቴ ከተ አካና እንደ ኢልትሓበር እተ ናይ ጋና። ለመደት ለሀ ሰኒ ለጥዕም ዐለት ሼኮሱ። ክምን ናይ አዘ ያኒ አዳም ሕባራት ጋልህ ዐለ። አደ በስ እባ ለአርኤከ ህሌኮ ሼኮሱ። እሊ ዝክርያት ለንእሽነ ያኒ እሉ ግጣት ማለጭ ምን ኢና ተሐደሌከ። አደ በስ ሐሪት አቤል እንዳግም እከ ይባ። ላላ፣ ላላ፣ አብ ቢያሕዳር። ናይ ፈጅርማ ህዬ ናይ ዮም ቀርበ። አዚ ሐድረ ክትዳግሙ እግል ይሐዘሌኮ አነ። ከሳሚ እግል አቅበ ብላካ ተዛና ሽውያ እትሳል ሃላ እንደ እተሰልኮ። ሐረ ማጠክ እንዳግመካ ሓንቱ። መርሐባ። ስምዐኒ ሪሻ፣ ንኡሽ ዐቢ ምን በህለት? ንኡሽ ዐቢ በህለት፣ እብ ዕምሪ ንኡሽ፣ ወእብ ዐቅሉ ወእብ አፍካሩ ህዬ ዐቢ በህለት። አሃ፣ ኩሉ ለእሉ ወዴ ወለእሉ ለሐስብ ናይ ዐበዩ በህለት። ምነ ናይላ ንእሽና ሐንገሉ እንደ ሐልፈ ናይ ዐበዩ ሸቅል ለሸቄ በህለቱ ሆይ ትብለኒ። አይወ፣ እተ ዐባይመ ናይ ዐቅላም ወለባም ለሸቄ በህለቱ። ሰማዕ፣ እዘ እንተ ለዲብ ሚ ሰአልከኒ ምነ? አነመ ለእበ ሰአልኮከ፣ እምየ ንኡሽ ዐቢ ዐልከ ትብለኒ። ለዐቅልከ ወለእምርከ ምነ ስነትከ እንደ ሐልፈ ዲብነ ተዐዳ ወምን ኢነ ተሐይሰ ዐልከ ትብለኒ። ያ ለጢፍ፣ ምነ ገዚፍ ትበ ቤለው ነለት። ሰምዐኒ፣ ንኡሽ ዐቢ ቴለተከ ወለ ዐቢ ንኡሽ? ሪሻይ፣ ዐቢ ንኡሽ ከፎ ያ ሪሻይ፣ ሚ ትገብእ ሌከ ንኡሽ ዐቢ ይብለከ ሌከ። ሐሬ፣ ቅያስ ለእሉ ዐቢ ዐልከ ቴለተኒ፣ ለገህረት እትለ እዴከ እንደ ትከርየ ቴለተኒ፣ ክነ ክም ተአነዳከ ተአምር ዐልከ ቴለተኒ፣ ራሕከ እንደ ደተከ በከ ዐልከ ቴለተኒ። ስምዐኒ፣ ገህረት ዲብ እዴከ ሐቆ ትከሬት፣ እብ ቀስመ ሚ ትበኬ? ሐሬ እሊ ንኡሽ ዐቢ ለልትበህል ኢኮኒ። ንኡሽ ዐቢ ለልትበህል ክእነ አነ ለዐልኩዋ ተ። ሚ? እንተ ንኡሽ ዐቢ ዐልከ? አነ ግተ አምር መሕበር እግል ጎማቼ ልትዐገል ዐለ። ምሽክለት ዶል ልትሐለሎ ምነ እቼ መጽኦ እበ ወአነ ሐብሮም። በሰር ወዐገል ምንዬ ልትደረስ ዐለ። አነ ይኢረምቅ፣ ይእሰርቅ፣ ይእሐርቅ። ወክእነ ከምሰሌከ ይእጀራፍጥ ያ ዛይድ ያኸ። ጀራፋጥ ላቱ ሰኒ ጀራፍጥ ሪሻ። እንተ መሕበር እንተ ተዐግሉ ርኡይ ኢኮን፣ መሕበር እንተ ትፈንጠሩ እንዲ ኢኮን። ሐር ሕሳይከ እሊ ምድር ሳጥር። ረምዕከ ሕረም ቃምም። እንተ ሪሻይ ምነ ንእሽናከ አተ ክም ዐቤከ ተሐይሰ ባባ ልብለካ ተሌኮ። ስምዐኒ ዛይድ፣ እምከ ናይ ዋልዳይት ወየተ እንዲ ኢኮን፣ አነ ምን አመርኮከ፣ ፈታይ ርሑ ቃማዊ መለህዩ እንዲ ኢኮን፣ ንኡሽ ዐቢ ለትበህል እቡ ሽቁል ርኢ ምንከ የአናኒ፣ ዐቢ ንኡሽ እንዲ ኢኮን። ዮም ገሌ ግዳ ስምዐኒ ቱ። አወል ሰአል ብየ፣ ሰአል ብየ ሪሻይ፣ ሰምዐኒ ሌከ፣ ዲብ መድረሰት አወሎም፣ እሽቅል ሜርሓዮም፣ ሰምዕ ሌከ፣ ወዲብ ህያብ ሰልፎም፣ ወዶል በአስ ሕጌሆም እግል ተአምር፣ አምር ሌከ፣ ንኡሽ እንደ አነ፣ አነ እሰይሮም ዐልኩ። ዮም ረኤከ፣ ዲብከ ወዲብ ሼከ ሱቅ ክም ተሓበርኩ ክም ሽንገማን ሐር አቅበልኮ ኢኮን፣ ሰኒ ሰኒ ዐልኩ መስለኒ። ሰልም፣ ሰልም፣ ሰልም። ስተ፣ ስተ፣ ሻይከ ስተ። አነ ሰማዕነ ሌከ ማሚ። ንኡሽ በዲር፣ ንኡሽ ዐድ ዐለ። ምን ለአንበትብት ከወ70 ሰነት ገብእ፣ ልኡክ ናይ ዐድ ወግዋረ ኩሉ ህቱ ሰይሩ ዐለ። ማሻአላህ። ምን ረዪም ወቅሩብ ልድሐር ከሳልሕ ወፋልሕ ገብእ ዐለ። አበላ፣ ያ ሬሕና ማላቱ በስ አሕዳር። በስ ክምሰልኩም አነ ምንኩም በስ ሰኒ ሓምቃም ይዐልነ። እግል መስለከ እለ እማትነ በዲር። ማሻአላህ ተባረከላ ጅኔታይ ሀትሽ ቤለ ምን ገብእ ስላሕ። ተዐንቀፈ ምን ገብእ አባይከ ቀደምከ ልውዴኒ ወሕልብዬ ወገል ዐልቡ ልብላነ። ምሽ ክምሰል ናይ ዮም ምን ሰር እንተ ሐቅፈያከ ተዐንቀፈያ ምን ገ ተራስከ ባጥ ልብላ ክምሰል እለ። ጥናሕ፣ ሐለተን። ጥናሕ፣ ጥናሕ ኢትትባደር ወኢተአትካርመነ ያኺ። እለ እንቱም ቱ ማሚ ሼከ ሱግ። ዋላ ኖሱ ያኒ እብሊ ጭፈርና ይትዓሩ እንቱም። ከላስ፣ ከላስ፣ ማዕሌሽ ዋስል አማሕዳር፣ አነ ሰርከ ዳግም። አይ፣ ከሊ ባለክ፣ ሕነ ዘመን ንእሽና ያኒ ክእኒ ክምሰልኩም ናጽላም ይዐልና። ስነት አዳም ዶል እምበጼሕ ራብዖታት እሉ እንደ ከወነ፣ ክዳዩ፣ እት ፈረሑ ወእት ሞቱ፣ እት ያኒ ብነ ናይ ቤት ወሐርስ ወእሊታት በስ ያኒ ኬዋታት እንደ ነዘምነ፣ ለዐድ ኩለ በስ ያኒ እብነ ትመይት ወእብነ ትሐዬ ዐለት። ወመስነዮትኩም ወመልህዮትኩም ወእሊታት ሄኒ ከፎ ዐለ አቢ ሀዳ? ዕላቃትነ ናይ አደብ ወእሕትራም ዐለ፣ ወክሱሰን ህዬ ምስል አዋልድ። አላሁ አክበር ዐለይክ። አይወ። ህተን ለአሕተርማና ወለሐልያና፣ ወሕናመ ህዬ ለክምሰልሀ። እት አሶምየ ወምርግዲ ወሸሊል ሕድ ነሐሌ፣ እብ ግርመተን ወአደበን ወወቀየን ነሐልየን፣ ወህታንመ ህዬ ለክምሰልሀ፣ ያኒ ሐልያና። አላህ! اللهم حضر قلوبنا، اللهم حضر قلوبنا። አይወ፣ ያኒ፣ አይወ፣ አይወ፣ ዘከርኩዋ። አውኪር ሰበ መሳድር፣ እቶም ሓድር ለዳምር፣ ከሽከሽ ቤለ ለአጅባቦም፣ ዐውል በክረት ዲብ ጂቦም ልብለከ ለሐልያነ። ለግሬነ ነሀር ደበ፣ ጊማይ ሃርር ምን ቅበ፣ ለባናሀ ገጸተን፣ ጃራይ ፋግር ምን ዐደን፣ እምልከን ሐልየን፣ ምን ሰናቅየን ሌጠ ዐልነ። ኣላ፣ ኣማን ትበይ። ኣላ፣ ኣላ። ሕላይ እሊ እቲ ሕላይ እብ ጀላሉ ምሽ ሕላይ፣ ሕላይ ዛይድ መለ። ወሰምዐነ ህሌከ ማሚ፣ ወለ ወለት ልእለ ንፈተሽ ኤኮሱ። ኩሉ ኩሉ እብለከ ህሌኮ፣ ስሜተይ እንሰሜ ወሐረተይ እንጠረ። ቃዳርከ ምን ገብእ ክም እኒ ፈናን ወድ አሚር ወወድ ኦልባብ ወወድ ወኤረ፣ እብ ወለት ገበይ ተሐልየን። ክም እኒ ናይኩም ይእንካትሐን ወኢነሐከማ ክም እለን። እብ አደብ ወእሕትራም ነብር እናብለ ኩሉ። ካለ ገጥም መለይ ሕነ ሑድ ኢዳገምነ። ተተንሰው ኢላልከ ዘተራትከ ተሽውየ ዳግም እና ተዕርፈና፣ ተዕርፈና። አነ ላቶ እብ አሕዳር። ዳገሞት ወእሊታት ወህጁክመ ብዙሕ ህጁክ ይአነ። ላኪን ለሰነተ ሕሬት ዕርት ክምሰል ተሐረረ ቤለውነ ኩልና በረ ለዐልነ በስ እስክ ዐድነ ሃፈትነ ኢኮን። አነ ምን ሶዳን ክማም እንሰር ገብአኮ። ወአባዬ በስ ሄኒ ያኒ ለይናዶሎቼ መራ በስ ትሕሩቅ ያለ ወተዖሼ። ቤ ወስትፍታ ሳደፌኒ። ወሐር ክልኤ ወረቀቶም ለህይቡከ። ሐተ ቀያሕ ወሐተ ሶተይት ሐተ ለህይቡከ። አበ ለናይለ ነዓም ወላ ናይለ ይፋል። ያረ ያና እንደ አጅሌኮም አነ ሼከሱ ጨቅማይ ኦሮ ምነ ነዓም ልቡለ ውራግ ምኑ እንደ ነሰኮ ሽክ እተ ሰንዱቅ ሌጣ ሎ አበልኮ። ዲባ ነዓም እብሎ። አቤት። ሼከሱ፣ ሼከሱ። ያብ ቅሩታይከ፣ ቅሩታይከ ሼከሱ። አትብል ህሌከ። ጨቅማት ማለት። አቤት፣ አላ፣ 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 ኖሻ፣ አነ ውቱ አነ ብለከ፣ ጨቅማ ናሳ አነ። ያ፣ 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 ያ። ስምዓኒ፣ ስምዓኒ። አነ ኖሱ ያነ ቡከ ሐዳር ምነ ተለጅነት ለደዋይሕ አልኮ ማሚ። ክለ ወረቀት ፈቀጥ ለተየበ ዐለ። ሐተ ቀያሕ ወሐተ ሶተይ። በስ፣ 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 ቀያሕ ማለት። ምናማ ቀያሕ ኦሮ ሕፍታታ እንደ ነስአኮ። ከከ እንጊስ ቦ እርደግ ማመ ተቱ ተብ እብሁላን። ጀለ ጀላል ከቦለ፣ ጀለ፣ ከይ አነ ጨቅማይ ሶታ እዩ በእከትኳ ለሕርየት በይን ትብል ኣለከ ወቢ። ያሬ ሰኒ ሕፉን አልኮ ቢአሕዳር። ሐሬ ሄኒ ለንዳል ዮም ፈጅር እግል እፍገር ሰውረት እንደ እብል ሕርየት ኢኮን በድረተኒ። ሕሩር የሌጥ አፍገር ኮብል ውራገሊ። ሐፋነት ላተ ሰኒ ሕፉን አልከ። ያሬ ሰኒ ሕፉን አልኮ። ነግር። ያዳ ትብለከ፣ ያዳ። ሐሬ ታነ ለአቆላ እስትፍታ። ጠዋል ክድመት ወጠን ኢኮን መጻት። መጻት። አው ወለይ ድፍዓት። ሳዋ ክድመት ወጠን ከሬኮ። ተረትቦ። አቤ፣ እሉ ወጀኒት ለብሩር፣ እሉ ውላዳተ ቡር ወለ ምድን፣ ወውላድ ከረን ወአስመራ፣ ወልኹሱስ ሰፈር አለ ሽማል ሌጣ ዘባጥኮ። ቀረብካው። ሰፈር አለ ሽማል። ቀረብካው። ሚቴ ያወጥ በራሸኪ። ቀረብታ በራሽ ብትሓግል አተላለ፣ አተላለ፣ አተላለ። አንተ ዳን፣ ዳን፣ ይሄ ዲበሪ አለኮ። ሐሬ ታሎ ቢያዳ። ኬን ክምሰል ከሬና ግለ ተድሪብ። አው ወል ተሽቁል። ቀደም ኩሎም ትረከብ። ቀደም ኩሉ። አቤ፣ ወዲባ ተድሪብ ሄር ዶል ለሴር እንገባ። ዲባ ጣቡር። አዋለ ወላ ህሌኮ። ወለ መደርብ ናና ወድ ሱዳን ሸከሱብ አንሰር ቀደሞም ግባ ልብለኒ። ያረ የተማርሺ ነዶል እንድ ቀደሜዮም ግብእኮ ዋልዮምቶም እንትረ እንድ እትሆለል። አላሁ አክበር። ያ ጀማዓት አልኬር ለሙደርቢን ኩሎም እንተ ሰፍ ገብአው። ወላማ ልደረበ ሰሮም፣ ያኒ፣ ብለይ ቡ ለብዕዳም። በስ እግለ ሌ ጠል ትፈረጅ አለው። ቁል ወላ ትግባእ ትከላ ሐሰትለ። እቡ እኮት ክምሰል ይመረር ያላ ዝግል ሐሊ ሓዳር ቀብረላ። ለሰር ለናና ለሄርር። ወእተ ታክቲክ ዐስከሪ ሄኒ። አይዋ። ያረይላ ደርበናር ዶለ አንበትና አዳም ቆል ሉባት ገምቤለ 20 ጠልገት። ክማም እተ ጸላም ወዲ ይኮን። ብራ ወድ ሱዳን። ያ ሸከሱግ፣ ገለ ገለ ሑዳም ቶም ሸከሱግ ለለአምሮ ለዋቀት ለይ ዐለት። ያ ወድ ሱዳን፣ አብሽር፣ ብራቮ፣ ልብሉን ወለ ተዓጀቦ ቤለ ጣሎ። ኩሉ ለአዳም ወድ ሱዳን ትብል። አቤት። ከቀደም ሑድ ይትሃጃክነ ወሼከሱ። ሑድ ይትሃጃክነ። ወእሊ ታሪክ ለንእሽካመ ያኒ በስ እበ ለተንክር ሀላ ልትከለስ ይመስለኒ። አነ በስ እንተ ብደየ በህለከ። እሊ ከርዐማትከ ጁከት እግለና ተላልዩ በሰበን በሐው ዐልየ። አማ ሀላ፣ እሊ እግልኩም እንቱ ለልዳገም ለሀለ እንዲኮነ ንወስ አወል ዮም እቴቱ ልዳግሙ እኮ። እዘ ሄኒ ሐርና አተላልዩ አና በግል ጊስታ ያነ በግል። በዓል በኪት፣ በዓል በኪት። መርሐባ፣ ምስል ያ፣ ምስል፣ ምስል፣ ምስል አለ። ሓልቶ፣ ሓልቶ፣ ሓልቶ። ዮም እንቲ ይዓልኪን ሸገሱክ በስ ዮመተ እግል ሐሌ ቃትል ህላ። ቀትልኮ። ክፉየይ ወደዩ። ኣብ ሓሳብ ደፍንዮ እየ ኣኺ ሓብቶም ጋኪቱ። ቁልዋላ ትግባእትኪ። እብ የርሰእክምን እየ። ኣብ ሓሰት ደፍነይ ትብሊኒ? እብ የርሰእክም ክልጊስ? ምስለ ነዘልክ ዛት ነዝለት ገባእ ከዲብኪ። የኽእል ሓሰት ናይ ሸገሱ ግሬኪ እግል ሓይለይ እንደ ይገቢእ እግል የበስ ቃትለት እሌት። ከንደ ምቤላ መሓሳ? ናይ ዘበን ንእሾም ዳግ ማዕሎ። ወሓር ህቱ። ዓዲ ኢልኪ ሓሰት ጻዕዳ ባሽሙ ይነጅመዩ። ከንደ ምቤሉ ይዳግመና ሕልብየ? ምን ኩሉ ለትፈከረተን ሓሰት። እቲ ወቅት እስትፍታእ፣ ጭቕመት ናይ ውራቕ ናይ እስትፍታእ ከርየኮ ልብል ዓላ። የቡ የቡ ከፋኣካ ክጅል ትጽባጥ ኣካል ሕፃን እሊ። ውራግ ናይ እስትፍታእ እግል ነፈር ክልአ ወረገት ተለልት ሃየባ። ለሓተ ኢፋል ቀይሕ ወረቐት። ዋላ ሶታይት ነዓም። ዋላ መራቅቢን መረ ሸዲዲን ዓሉ። ሓልኩኖ ስወሮት ምና ልጅነት ዓላ። السلام عليكم. عليكم السلام. مرحبا، مرحبا. عليكم. مرحبا، مرحبا، مرحبا. حسب تتفاجأ انت ما هاي كيتا. حسب كفوت الله. ሸኮ ሱብ ግራርየ። ናይ ንእሹ ግል ዳግምት ልብል። እቲ ዔላ ናይ ሓሰት ተረብ ኣድሃል። ግድምላ ነጃት ዳግም ሙኪ። ደረጃ ዳግም ግና። ኣነ ነይናድል ሕርየ ሰባት በድረተኒ። እባ ሓፍኖቼ በስ ኣወላይ ዙር ሳወት ከርየ ኮል ብላዕላ። ኣወላይ ዙር ላተ ኣማኑቱ። ኣወላይ ደውረት ክሩይት በስ ኣነ ሰን ንፈቅዳ። ጸንሐ ጸንሐ ሓልተ ኣባን ለሓሰት ኣዘይታ ግትምጸእ። ወኩሎም መዓልሚን፣ ኩሎም ለመደርቢን፣ ወላ ጠለበት፣ ስፍር ሃብኮም ልብል ዓላ። ወእተ ሽቕል፣ ወጣቡር ዓስከሪ፣ እተ ታክቲክ ናይ ሕርብ፣ ወተ ደርበናር፣ ኣወላይ ፈገር ኮ ልብል ዓላ። ኩሎም ሳዋ በስ ቤት ዓጀበ ብሎ። የብ፣ የብ፣ የብ ሓሰት። ህቱ ወሪሻይ ምስል ዓሎ ማሚ። እቲ ሽቕል፣ ወጣቡር ዓስከሪ፣ ምኑ ለልሓምቕ ይዓላ ቤላ ሪሻይ መለይ። ወሓደ ለኣያም ትዘከረ ማሚ፣ ቤት ቦየት ክልኡ ደዲባ ግልኪት እንደ ቤሌኒ ከከባባይ እንደ ገባ በዳምኛ ትረሳዕክና? ትዘከረ። እተ ሽቕላ ንሓር ላታ፣ ኣደ ፋርስ ቤሉ። በዓል ሴም ኣይኮን ቀዳምኪ። ላኪን እተ ታክቲክ ዓስከሪ፣ ከማህቱ ለቤለይ እንደ ይገብእ፣ ሪሻይ ማን ትይድል ሓሙዳ ዓላ። ኣነ ላትፋክረኒ፣ ገሊሁ ኣዳም፣ ላእዘለለይ እንዳትረስዐ፣ እባል ኣውቀዩ፣ ወይ ኣብቀዩ እግል መደፋርስላ። ወሓራሕ እኳ ደፋረሳ፣ እግል ምን ሓቂቀቱ ይለስል፣ እግል መብኢን ኣዩ ልትሓበር? ሓልቶ፣ እንት ናይ ነጃት ትብልሌክ እንዲ ኢኮን፣ ሪሻይማ፣ ከም እለ ነጃት፣ ምን ዛይድ ነጠርዕ ማጽየቱ። ዛይድ ንሓሳ? ሓሳት ምን ልብሎክ ይሄኒ? ሓሳት ክብድ ላይ ጣብላ ከራብሎ። ኣነ ንኡሽ ትሌኮ እምየ፣ እብ ሽቕልካ ልግባ ወብዓቕልካ፣ ምን ኦብየ ክሜል ኦብየ ሓዳር ተሓይስ ዓልካ ትብለና ዓለት። ምን ምስልኩም ቀረብኮ ጀግለኮ ዲኢኮን፣ ማ ለንኡሽ ዓብዓልኮ ላይ ጣቤለ የመለይ። ርሓት ትግባእ ዳፈት። እግልል ዋልዳ ባላዕ ብሩድ። ምን ከራብ ሕሴን ኣትሓየሰቱ። ከግዲ መማኑቱ። ሓረውየ መደወን ደሃብ ዲብ ወልዱ ግልስካል። ሓረውየ መደወን ደሃብ ግን ምን ወልዱ ሰቕሎ ይሓልቶ? ሕዋናት ሕልብየ እንደ ጃምዓው። ክግል ሓረውያ እንተ ግርመት ሰብ ትይትከሰካ። እል መደወና ደሃብ ዲባ ለገር ራማ ወድ ሕዋን ደርኤካ ስቐሉ ቤሉ። ወሓረ ከፈ ወዳ። ሓረውየ ሕልባቸ ሰኑ ወዳ። ገመለጣ። ሽሙ እንደ ላጥቃ ህምት ዓላ። እተ ወልዱ ለዐራቅ። ሰቕለዩ። ሰናይት እቲ ውላድ ቀርብ ገዳምኪ። ከማና ዛዕመቸ ዳፈት። ኣማኒ ትርኣይ። እሊ ዛይድ ኣያም ቁሩብ ትል ኣካል እሙ መሲበት እንዳ ኣያ ሓልቶ። እትል ኣያም ቁሩብ ዲብ ኦብያ ሕዳር ክትጥራዕ ማጸት ይዓለት። ኣበይ? እላት መለይ ርሑ ግላ ተዓበበ ኢላ። ኣማን ኪቱ ዳፈት ይትብላ። እለ ርሕካ ተዓበዮት ወኣነ ክእንዓልኮ ወኣትራዛቕ ነፍስ ቁሩጽ እንትማጽእ ኣለበስ። ከረ ዛይድ ወሸይኮ ሱግ ሄ ሰሚቶም። ዲብ ምርሖም ላትዓቡ ሕና መርሕና ይኣትዓቤና ለምንዩኒት ኣወላይ እንፈግር ዓልና። ሰልማ፣ እንዲ ማይ ትድፈኒና ዘምኒና ያኸ። እንት ምትኣምሪ ዲቤ፣ ሓልቸ ጁኮ ትበለኒታ። በዓል ዩኒት። ሓፈት ፈካረንክ ያለ መድረሰ። ያ ሓልተ የትረስዕ ሌክ ማሚ፣ ህዳ ሸፍጌና ኣነ ክባሕደኩዋ። ያ ሳልማ። መድረሰት በዲር ትኩሩ ምትዓል ክሕልብ እየ። ትትበሃል ወሉ ገዳም ክልት። ሓልቶ። በዲር ላተ ኣወል ሕሳብ ሔሌኒ። ኣዘ ልሕሳብ ኣነ ግረፍ መኪት ምን ትብሊኒ፣ ለድራሰቸ በስ ኣተላልየ ምሽክለት ኣለብየኒ። ኣዘ ለሃመት ትብል ለሃበል ቤሎ። እግለ ምሽዋርና ናይ ምሰ እግሉ እቡ ልሰአለክ መጸኮ። ምሽዋር ላተ ሕልብ የፋቅደቱ ለይኮ። በስ እንደ ዳሌ ክጽንሒኒ። ኻላስ ያለ እግለ እግሉ ቤት። ሰልማ፣ ዋና ህሌኮ ምስልክን? እንቲ ነጃት፣ ኣውት ሌጣ ህሌክ ምስል ናይ ህሌክ ትራርያኒ። ሰኖ ዴክያ። ኖስ ምና ከረ፣ ምን ከረ ሼኮ ሱቅ ሓሰት ኣከዲም። ሓሰት መርዒ ምን ኩሉ ለክ። ቆርጥ ገጠም። وين يا أبو جقمة يا؟ هلا، هلا. ወይኒ አቡ ማሕበር በዓል በሰር ሐሶታት ምኑ ልትፈረር አዳም ጨይፈ ወደውርር። አኽባርካ? وين يا شيخ السوق ለብሕሰዩ ፍሩግ። ስምዓኒ፣ ሳዋ ምስል ዐልነ ዲበ ማሚ፣ እ? እት እርድ ብራቁ ይትሐሴኒ ያ፣ ሪሻ ይሰምዓ ምን ገብእ ምግል ይበልቱ ይትብልኒ። አቡየ ሐዳር ሐቴ ኢዳረት በካ በስ ደፉነ ጽባሕከ ሐሰት እባ። ሐሰት እግል ተአምር እተ ዶለ በጽሐተኒ ዲብ በልሸም። እስከ ገድም አናዲ ወሳሰኮ ኢኒበል። እንተ ህዬ ማለ ለይዐለት እከ እበ ተአደፋርስ ወትትሐበን። ዐሌከ ለሼከ ሱግ ምነ እርድ ገዐዘ ቤለኮ ከአዳም ውሉድ ጸርብ ዐልከ። እንተ አይ መሐበር ዕጉል እንተ ወአየ ጨውይት እርቱዕ እንተ። እምበል ተዐርግል ወትበርጅል ሌጠ ትነብር ነበርክ። አነ ሼከ ሱግ ዔበትከ ተማም እንዴ ወዴኮ አናቱ ለአምረ ያ ወሀመ። አናዲ ኢናይ እቤ። ሰማዕኒ ሌከ እንተ ላኪን ለይሀለከ ትቤ። ዲብ ሳዋ ያኸ አስክ አካን ነብራ ጊሰት እንዴ ተሀኬከ ነብራ አና መጽእ እግልከ ዐልኮ ማን። እተ ጣቡር ህዬ ለመደርብና እንተ ዕኑን ስጋዱ ፍገር እንዴ ቤለ ለትገሴኪ ዐለ በረ ምን ተድሪብ ለሳካው እሊ። እንተ ህዬ መለ እንተ ለአሰርቅ ናይለ ጀረካናት እተ ምግበ ጸሪብ ህኡቲ አበልካሁ። ሳዋ እብ ከማል አብካ ፈንደደት ማሙ ወተዐበት ከዐለት ስርቅ ናይ ጀረካናት። ሰምዕ እንዴከ? አዳም እግል ለዓርፍ ሰዓት ሐተ ቤቱ ለእቴ ወለዓርፍ ዐለ። ወእንተ ነአሪሻ ልብሉከ ወለተንገርግሩከ። ወሼከ ሱግ እተ አፌት ልታከከ እብ መንገፍ እንዴ ነክፌከ ቤትከ ለአቴከ ዐለ። ንስይቱ ከላስ። እግልከ እግል እስቲ እግልከ ጀረካናትና ከም ሰርቀው፣ አናመ ሰረቅኮም እግል ሐይሌ ወእግል ጋንታዬ። እ? ስምዓኒ። አይወ፣ አነ ህይ ግተአምር ናዬ ወናይ ጸርዬ አምር። አዜ ሽወያ ብራህ ነሐሴ ኮይስ። አይዋ፣ ዋስል ብል። ይተጽረበና። አገላና። አይ፣ አንተ ዘና። ያ ገና ጀራፍ ጠራፍ። ገሰ ይፈት፣ ገሰ እቡ። ገሰ ግቤል። ያ ለጢፍ ያ አላህ። ለጽሔት መሰኒ፣ ፍልጠሌት ይኮ ጸሓይ ሱብሕ ትንታ። አላ ይስምዓኒ ክሚል። አነ ያዕኒ ጾር ለላቀልል ሓጀት እግል እስትሐዘ ህሌኮ። መሀለ ጾር ለላቀልል? ጾር ለላቀልል? ጾር ለላቀልል ብዙሕ አለ። መሀለ ክሚል? ምን ፈርመሽየት ጎነ ሳለ እንግሊዝ ዛቤ። ወዲብ ክባያት ውደዩ። ወተማም ባጭብጩ ከገብ እብሉ። ኩሉ ከብድከ ለከ ይፈግር ምንከ ወጾርከ ቀልል ወከብድከ ጸሪ። ካነ ብዶል ከብጀ ከብደት ቤለከ ክሚል። ክሊከ ከብደ። ማቅጣንየ፣ ማቅጣንየ ከብደ። ሱብሓን አላህ፣ ሐዳር። ምን ለሓድ ገለ ግትታጌት። ማክበደቱ ማቅጣንከ። ሐሰት፣ ሐሰት እቡ ትቀበርነ ክሜ። ያ ሐዳር። እቲ ብሉ ሱግ ተንገዋገ፣ ዶል ተክኦረ ጋል ትረክብ፣ ተዓብገገግና። እሊ ውክድ፣ እሊ ውክድ ሐሰቱ። ደረስ አልካው ነፈር፣ ረፈዕ ወከሬ። ዳል ልትበል የለቡ ኩሉ ረሱ። በስ። አዚ ሐዳር። መሰለ ዐቅልካ ወእምርካ። ምን ለባሕር ብዙ ደማት ላካ። ምን ኢደክ? ምን ኢድ? እላ ከፎ ህሌኩም፣ ሰኒ ህሌኩም፣ ምርኤኩም፣ ምሰማዕኩም፣ በስ ዘመና ፎቀ ጽበል። ከለ ምሽክለት ክሜል። ለምሽክለት አነ ሐሰት ከደን ይኮን ልየ ቃትለት ህሌት። ከሐሰት ሱ አድረክ በተከ። ቶቤ ኮን ዲኮን፣ በስ እለ ምሕሴን፣ እተ ልምሽት ትከለት እዩ። ኢቀባህ ምሕሴን፣ ኢቀባህ ዘንበ ኢተበ። አነ መለ ዮመቴ። እለ ሼቀ ሱግ ለዋልና። ህቱት ለመሸቸ ከሸዋወጥ ወዴን ዮም በስ። አነ ውህር አነ ሼቀ ሱግ። ከም ዶል ግን ተለጥከ። ሐዳር ምትገብር ሌከ። ከልያም ከማለት አምር። ህቱ ወዛይድ ወሪሻይ እንደገው ሐሰት እቡ በረብር ይወዳውና እለ እንደትረሳከ ተተመልከ ነው። ኢትረሳዕኮ ኢተመልኮ። ኢትረሳዕኮ ኢተመልኮ። መላይ በስ ህቱ እንደ በርመጀ፣ እንደ በርመጀ ከስለል ብዕደት እንደነስአ እበ ድርግም ቤለቼ። እስማ፣ አነ ሬካ ሐዳር ሐሳይ እበ መጋን ሕታ እንታ ተእምሩ። አይዋ፣ አይዋ። አነ ሽውያ ለሐሳ ሐድጉ። አይዋ። እስትብዲ ከምሰል አበላ። አይዋ። ማዕሌሽ። አነ ሽቁል ሀለ እየ እብሉ ከቃንጽ ምኑ። ወንዴ ለከብድ እቼ። አይዋ። ተምግሳይ ሐድጉ ብሉ ይስሙ። ተረክተ ብሎ፣ ተረክተ ብሎ። ስምዓኒ፣ ስምዓኒ። አነ መለይሙ ወዴኒ መስለከ ለሕፃን። እንቱም ዳኢመን ለነብር አለቡ፣ እለ እድንየ ፋኔታ። ወእንቱም ሄ ያዕኒ ኢተታጅኩና ወኢትዳግሞ እና። ዝክርያት ሐያትኩም ናይ በዲር እግልነ ታሪክ ወመድረሰቱ እንደርስ ምኑ ቤለኒ። ኮፎ ዝክርያት ሐያትኩም ናይ በዲር ይዳግሞ እነ ቤለከ ባቴን። ሱብሓነላህ። ክለ እኪት ሚታ። አማኑቱ። ሕነ ርኤከ ከመ አበውነ ቀዳምያም እግል ውላድና ኢንትሃጀክ ምስሎም ውለ እኪት ተ ውለ ሰኔት ተ ኢንብሎም። ለላቱ ሕናመ እኩይ ኢንወደሌን። እቱ ሰነ ህሌከ ክቤል። ሰነ ህሌከ። አነ አማን በል ህታ ተልሀመለተኒ። ህታ ሀመለተኒ መለይከ እግል እዳግም አስተብዴኮ። ወዳገምኮ እግሉ። ወእንደ ሰኒ ሰምዐነ ዐለ። ከገድም ሕነ ሕውዲ ዳጋምና ደን ተራትካ ታንታ እስተብደ ዳግም ክም እቤሉ። እንደ ሰኒ ገይስ ዐለ መለይ። እብ ሐሰት ወላ እሉ ይዋዲ፣ ወላ ለኢልትአመን ኖሱ፣ እቡ ሸላግጥ ኢትወደየኒ መለይ። ለጠቢዐትላ ብዝሓም እናፍዕ በሎ። ሕነ ህዬ ኩሉ ርእሱ ክንስምዖም አለብናን። በዲር ክነ ዐልኮ፣ ክነ ወዴከ እንደ ቤልከ ሐሰዮት ሰኒ ኢኮን ወላሂ። ወላ አማን ምን ገብእ ክሜል፣ ወላ አማን ምን ገብእ፣ ልእሉ ዋዲ ወቀይ፣ እግል ለትከስሰ ጀህት ወእግል ታሪክ ዳግሞ እንዲኮን፣ እግል አይ ነፈር ሻሬዕ ለረከብካሁ፣ አነ ክነ ዐልኮ፣ ወአነ ክነ ዐልኮ እንደ ትበይ፣ ያኒ። ሰኒ ሌከ፣ ሰኒ ሌከ። አለ ወለሐዳር ሌከ። እግል ተአውርስ ወእግል ትውረስ ላዝም። ላዝም። ሰኒ ቱ። ላኪን ከም አለ ትቤ፣ ምንከ ወለዐል ሻቅያም እግል ለህሉ ሰበት ቀድሩ፣ ሽውየ እብ እስትሕያ ዳገሞት ህዬ እኩይ ኢኮን። ሰኒ ቱ። ልብ አዳም ቀሬሕ። ሰኒ ኢኮን። እብ እስትሕያ፣ እብ እስትሕያ። ወኖሱ፣ ያኒ፣ ያ ክሜል፣ ኖሱ። እት ዮም እንደ ገብአከ፣ ያኒ፣ እብ ናይ ማለ መትሃጋይ፣ ሚ ፋኢደት ቡ እስኬ? ማለ መጌሰት ሐልፈት። አዜ፣ ዳኢመን፣ ማሌ፣ ዮም፣ ወፈጅር፣ ዋቂ እግል ትግበእ ሀለ እግልከ። በዐል ወቀይ። ዮም ዓፍየትከ እንደ ሌከ፣ ሐዳር። ወረቢ ዐቅል ሃይብከ ዲብ እንቱ፣ ወእንደ ሐቴ ኢትወዴ፣ ናይ ብዕዳም እንደ አትቃብብ፣ ወናይ በዲር ነቢረ በህለት። ወምን ኩሉ ለትአከ ክሜል፣ ምን ኩሉ ለትአከ፣ ያኒ፣ እብ ናይከ ተሐሴ፣ እለ ዐገብ ቱ። ዐገብ ምንኮር፣ ምንኮር። ወላሂ ሕነ ጀረት እምበል ገሌታይመ ይሰቴነ። አዋልድ፣ እንደ ይመንዒ፣ ንሕነ ስምዓና። ስምዒኒ እንቲ፣ ማለ ዲብ ቀደም ሐልቼ ጅኮት እግል ምንታይ ተሐሲኒ ዐልኪ? አነ ሐሰት ይእፈቴ፣ ወሐሰት እብ እዘን እግል ስምዓ ይሐዜ ሰልማ። ከአነ ሐሳይ ተአምሪኒ? ኢፋልዬ፣ አነ ሐሰት ናይ ሸገሶት ሰበት አደንገጸተኒ፣ ኢተሐሲ እንዴ እቤቱ። ወአነ ህዬ እንዴ እንተ እቤላተ፣ ማዕለሽ ሳምሒኒ። ክእግላ ለሐሰይት ሐሴካ ልትበህል እንዲኮን፣ እግለ አማን ልትሃገው ከፎ ሐሴካ ልትበህል፣ እግለ ሐሰይት ትብሊኒ ዐልኪ። ሰልማ፣ ርሐ ረቢ ጻብጣቱ። እለ ምንዩ ትፈግር ዐልኮ ቴልኪናተ በስ ኢትዋሕጠት እግልዬ። ሚ ትትወሐጥ እግልኪ እብ ቀስብ ትውሒጠ ሰምዐኪኒ፣ ለዐልኮሃ ቤለኪ ተ አነ። ሰልማ፣ እየ ቁርታይ ክንፋም ምገኪ። አነ እለ ሳልማ ድራሰት አጊድ ካረመቱ ሰበት ትሰመዕ ዐልኮ። እለ ምንዩ ትፈግር ዐለት ከፎ ተትካርሙ እንዴ እቤቱ። ማዕለሽ ሳምሒኒ ከአኮኪ። ላ፣ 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 እንቲ አነ አምር እንደ ትበይ ርሕቅ ምን አዳም ፈድል ህሌኪ። እብ ሽዑር አዳም ኢትተልሄኒ እግል ተአምሪ። ምን እለ ወሐር ህዬ አነ ኢአስተሕምለኪኒ እግል አድበኪ ቱ። ሰልማ፣ አውል አነ እባ ህሌት እየ ለነብር። ወምን ተሐቼ ለለ አዳም ኢቀብብ። ወክል አዳም ከምሰሌ እግል ልግበእ ሐዜ። እት ዮም ለነበርና ርሕና ንቀይም ሰልማ። እሎም ቶም ክረሸክስም ወራክባም ህለው። እንተ ሐሰብ ኩሉ አዳም አብዮም ህላ። ጊሲ ጊሲ፣ ርሕክ ኖስክ ቀይም ሰምዒኒ ሌከ አነ ብክል እትመዘኒ አናኒ። ርሕየ ለአምር አዳም አነ ተአምር ናኪ። ስምዐና ሐዳር። ክማ እግለ እንዳግም ዐና። እለ ከይስፈት። ዲባ ጀኒትና ነኣይሽ ሌጠ ኢኮን ለህላ። ለመለህያምና ዐባይማ ምኖም ለእኮ ዐለው። ህቶም አኩ፣ ህቶም አኩ ክሜል። ኖሶም ከምሰል ሐምቀው ወቀይ አዘቅ አቦ ወአርወሐቶም ለተዓቡ። አቢ፣ አይዋ፣ ሰኒ ሌከ። መለግ ዳግም ከነ። ማለት፣ ኦሮ መለህይነ ረክቤኒ። ከክን መጻብር ናይ እሎም ውላድና ብጻብጤ። ምን ትብል በል? አይዋ፣ አነ አብ ራብዓት ዐልኮ። ወአነ ስሙ ይዐልኮ ቤሌኒ። ወምን ኩሉ ሄለ ምን ኮሩ። ሕራይ ሄለ ተሐለል ዐላ። ኩል ረእሱ ርኡይ ኢኮን ወስምዕ። ዐድ እብ ግዲዱ። አነ መቃርሖ ዐልኮ። ወመቅርሔ ኦሮ ፈግር ምኑ ዐለ አለቡ። ወለት እየ ትከጅል ዐለት። ወናስ እየ ፈራሕ ዐለ ልብል። መዓሌ ቀደናት ላሌው። ስብሓን ኣላህ። ውእቱ እሊ ነፈር። ሰማዕካኒ? እሊ ወቀይ እሊ ከም ይዐለ እግሉ፣ ኖስ ወፉ ድጉም እየ ትረሳዕ እንዲኮ። ስብሓን ኣላህ፣ ስብሓን ኣላህ። ሓለት ኢኮ፣ ረቢ ልርፋዕ ምኖም በል፣ ረቢ ልርፋዕ ምኖም በል። ወላሂ ክሜል። እሽለቲ ትባ፣ እሽለቲ ትባ፣ ናቅሽ ዐነ ሌሀት መጣነ ሌሀት ተማም። ምን ይበሎ? ምን ይበሎ? ስምዐኒ፣ እትለ ጣወትና ወጣውና ምን ገብእ፣ ኩሉ ርእሱ ማቅራሕ ምስሎም። አዮ። ወጋሶ ምን ገብእ፣ ለጣወትና ሐድገሎም ከንገይስ። ወሚቱ ምን ድልብሉነ ክሜል፣ ሚቱ ምን ድልብሉነ፣ ሕነ ክእነ ክምሰልኩም እብ ኢናዩ ለዳግም ወለልሐሴ ወለልተምኔ ምስሉ ኢንትገሴ እምብሎም። አደብኩም አስኑ እምብሎም በስ። እንታይ ትሓይዝ? አይዋ፣ በስ፣ እንታይ ትሓይዝ? መለይ መጣውና፣ መጣውና፣ ዳለ፣ ዳለ። ምን ይደመን? ሰላም ዓለይኩም። ዓለይኩም ሰላም ወረሕመቱላሂ ተዓላ ወበረካቱ። መርሐባ። አማሐዳ። እባ ትቃንጠሌኩም፣ ሕነ ምስልኩም ግን ንትሃጀክ ማጣመ ለንትገሰው ያ ጀማዐት። አበ ያ ጀማዐት ልከር አማኑት ዘይድ። ሕነ ያኺ ህጅኩም እንዴ ሐዜና ሰርኩም እንከልል ወእንቱም ትትሃረቦ ምንና ህሌኩም። ሚ ቱ መሐስላ? ያ ውላድ፣ ውላድ ሕነ ህጅኩም ኢነሐዜ ወመሕበርኩም። አነ ውልክሜል ምን ዘንብ ንህርብ ህሌነ። ምስልኩም ለልትገሴ ሐሰት ወነሚመት ወዘንብ ሌጠ ለተርብ። አይወ። ሕነ ዘንብ ኢነሐዜ ምን ዘንብ ንህርብ ህሌነ ውላድ። ኸላስ። ሕነ ምን ለሐር እንቱም ለተአቦ ይንወዴን። ዋደግ ንትፋሀም ምስልኩም ማጣም ህሌነ ሰምዑና ዐሌከ ለምን ሰማዕናኩም። ሰማዕናኩም ወገመይናኩም ተሐላልና ምንኩም። አዜ ናይ በይንኩም ማሕበር ንወዴኩም። አየ። ርሕኩም ምከሮ ወዲብ አማን አቅብሎ። ወምን እሊ ሕሰይ ወኢናይከ ሓዚ እግል ትጠህሮ እኩይ ህሌኩም እኩይ። አዑዙ ቢላሂ ሚነ ሸይጣን። ጠህሮ፣ ጠህሮ ምን እሊ ሕሰይ። አይወ። ወእተ ክምሰልሁማ፣ እተ ክምሰልሁማ፣ እት ዮም እንደ ገአኩም ፈጅር አቅምቶ። አይወ። ሐር ኢተአብሎ ኩሉ ኩሉ። አይወ። ንግስ ክሜል። ከመል። ከለና ከመል። አይ። መለይ ምን ይዲ? መለይ በይን ገርሐተን። ካዘ ምን ውደት ለሃ ሓለት ለ ምን ፈት? መለይ አማን ወት ዮም ከነቢር ንታለ በስ።